ዳለ ዲበ ህሌኩም ሰላመትነ ትቀድሞ ሓይሳም ወሓይሳት መታቅብላትና ምን እለ እንዴ አትሌነ አክባር ለሰዓት እንቀድም እግልኩም ከእሰልፍ እበ አርእሱ እግል ንብደር። እድንያይት አምዕል ስከሪ ዲብ መዲነት ከረን ዘከረት። ዲብ አቅሊም ቅብለት በሐር ቀያሕ ጌማም ወጠንያይ እምትሓን ሳምናይ ፈስል ገብአ። ዲብ አቅሊም ቅብለት በሐር ቀያሕ መክተብ ሐብሬ ወተዕቢኣት ውዛረት ድፋዕ ተእሂል ለሀበዮም አድሐራ። ዩክሬን ሰዳይት ዐስከርየት አሜሪካ ክምሰል ገብእ እግላ ትሸርሐ። አሜሪካ ወግብለት ኮርያ ወጃፓን ህድግ ሕበር ናይ ሜርሐት ወደያ። ዲብ ፓክስታን ሐረከት እርሃብ ትትወቀል ክምሰል ህሌት ሸርሐ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ብኩም። እድንያይት አምዕል ሕማም ስከሪ እብ ደረጀት ወጠን ዲብ መዲነት ከረን ዘከረት። እድንያይት አምዕል ሕማም ስከሪ ከደማት ሐማይም ስከሪ ዲብ ክሉ እግል ለሀሌ ጅህድ ኒዴ ሐንቴላ ትብል ስቅራት እብ ደረጀት ወጠን ማለ 16 ኖቨምበር እት መዲነት ከረን ዘከረት። ዲብላ እብ አሴራር ለአንበተ በርናምጅ መስኡል ወጠንያይ መሕበር ስከሪ ኤረትርያ ዶክተር ጎይትኦም መብራህቱ፣ አግደ ሀደፍላ በራምጅ ፈሀም ሸዐብ ወሐማይም ስከሪ ዲበ ሕማም ወመሻክሉ እግል ልትወቀል፣ ክምሰልሁመ ምነ ሕማም እግል ትድሐን ለሰዴ መሓደራት እግል ልትነዘም ክምቱ ሸርሐ። መስኡል ፈሬዕ መሕበር ወጠኒ ስከሪ አቅሊም ዐንሰበ ሰይድ ኪሮስ ሰረቀ እብ ጀሀቱ፣ ዲብለ ሕማም ለጸንሐ ፈሀም እት ለዐበ መጽእ ክምሰል ሀላ እንዴ ሐበረ፣ ሐማይም ስከሪ ዲብ መሕበር እግል ልትከምከሞ አትፋቀደ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይለ ተወልደብርሃን ህዬ፣ ዲብ ዐድነ ሕማም ስከሪ እግል ልትከረዕ ወልትሀወን ልግባእ ወእግል ራቀቦቱ ጅህድ ትሩድ ገብእ ክም ሀላ እንዴ ሐበረ፣ እብ መታብዐት ሕክምና፣ ሐረከት ገሮብ ወገበይ ሙነት ራትዐት ለመጽእ መሻክል ለሕማም እግል ልትሀወን ሰበት ቀድር፣ እብ ምጅተመዕ ሕስር ወቁል እግል ልትሀየቡ አትፋቀደ። እሊ ክእነ ዲብ እንቱ፣ እብ ደረጀት አቅሊም ምግብ ዮም 17 ኖቨምበር ዲብ አስመረ ዲባ ገብአ ለለአሸብህ በርናምጅ፣ ሕኩመት ሐማይም ስከሪ ደዋ እብልሃ ፍሑስ ወመርዒት ዓፍየት ዲብ ቅሩቦም ክምሰል ረክቦ ገብእ ክም ሀላ፣ እሊ ህዬ ዲብ አንቀሶት ለእበ ሕማም ለመጽእ መሻክል ዓፍየት ብዕድ ዶር ወቁል ክምሰልቡ ተሐበረ። እብ ደረጀት ዓለም እግል 537 ሚልዮን ዲብ ዐድነ ህዬ ሐድ 100 አልፍ ስጁላም አንፋር እብ ሕማም ስከሪ ለብዲቦም ክምሰል ህለው ተቃሪር ወዴሕ። ፍገሪት ወጠንያይ እምትሓን ሳምናይ ፈስል ሰነት ድራሰት 2023 ወ2024 ዲብ አቅሊም ቅብለት በሐር ቀያሕ ጌመመት። ፈርዕ ተዕሊም አቅሊም ቅብለት በሐር ቀያሕ ዲብ ዮም 13 ኖቨምበር ዲብ ግንዳዕ ዲበ ለወደ እጅትማዕ መካስብ ወተሐድያት እንዴ ረከዘ ጌማም ፍገሪት ወጠንያይ እምትሓን ሳምናይ ፈስል ሰነት 2023 ወ2024 ወዳ። እት ውዛረት ተዕሊም መስኡል ውሕደት ወጠንያይ እምትሓን ሳምናይ ፈስል መምህር ሀብተ አስፍሃ፣ ተውዴሕ ናይለ እብ ደረጀት ወጠን ለሻረከው ደረሰ ወለአምጸዋ ፍገሪት ሐቆ ለቀደመ፣ እት አቅሊም ቅብለት በሐር ቀያሕ ምነ ሻረከው 5315 ደረሳይ 38 ምእታይት ክም ሐልፈው፣ እሊ ህዬ ምነ ቀደመ ለዐለት ሰነት እብ 3 ምእታይት ክምሰል ዜደ ሐበረ። እብ ደረጀት ውዛረት፣ ዲብ ውዛረት ተዕሊም መስኡለት ፈሬዕ ጌማም ወወጠንያይ እምትሓን ዶክቶረት ሐሊመ መሐመድ እብ ጀሀታ፣ ደረጀት መጃገረት ደረሰ እግል ትተረድ፣ መዳርስ ዲብ ደረሳይ ለለአሻርክ አግቡይ አድረሶት እግል ልረክዝ፣ ደረሰ ህዬ ዲብ ወክድ እምትሓን ለልትሀየቦም መምሬሕ እብ ዋጅብ እግል ልሽቀው እንዴ አትፋቀደት፣ አግደ ሰበብ ናይለ ዲብ ፍንጌ መዳይን ወብሩር ወስክ ለሀለ ፈርግ እንዴ ተአመረ፣ ሕፍዝ እግል ልግበእ ዲቡ ወእግል ልስኔ እግል ልትከደም ክምሰል ለአትሐዜ አፍሀመት። መስኡል ፈሬዕ ተዕሊም አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን ህዬ፣ ተቅዪር አሳሲ እግል ልምጸእ አትፋዝዖት እግል ልግበእ እንዴ አትፋቀዳ፣ ምን አቅሊም እስክ ምዴርየት ለልትከሬ ተእሂል እግል ሙደርሲን እግል ልትሀየብ ስታት ጋብእ ክም ሀለ አፍሀማ። እት ደንጎባ መሻርከት መርከዝ ተእሂል ሙደርሲን ወራታቱ ለልአነብት እቡ መጃል እግል ልጥፋሕ፣ ለፈግር መምሬሕ እብ ዋጅብ እግል ልሸቄ እቡ፣ ክምሰልሁመ ሙደርሲን ለልአትናይት አግቡይ እግል ልትነፍዖ ለልብል ረአይ ወአፍካር ቀደመው። መክተብ አትፋዝዖት ወሐብሬ ውዛረት ድፋዕ እብ ለትፈናተ መጃል ፈን ለአድረሰዮም አድሐራ። ሀይአት አትፋዝዖት ወሐብሬ ውዛረት ድፋዕ መደት ክልኦት ወሬሕ ለትፈናተ መጃል ፈን ለአድረሰቶም 40 አንሳት ለብዲቦም 147 ነፈር ዲብ ዮም 16 ኖቨምበር ደንጎሎ አድሐረት። ለተእሂል መጃል ሙሲቀት፣ እምር ወሜርሒት መስረሕ ወክርን፣ ረተቦ ሽዕር ወለሐን፣ አክላቅያት ፈን፣ እምር ክቱብ፣ እት ፍልም ወተማሲል መስረሕ ለሀለ ፈርግ ክምሰልሁመ፣ ክሉ ቆምያት ኤረትርያ ለወክል ዓዳት ወለመድ ለከምክም ዐለ። ለተእሂል ዲብ ሰነት 2023 ዲብ ጀብሀት ለገብአት ጅግረ ምነ እንዴ ትበገሰ፣ ዲብ ሽቅል ለልትርኤ ንቁስ እግል ልርታዕ ክምሰል ልትሀየብ ወፍገሪት ክምሰል ረከበት ምኑ ወኪል ለደሐረው ደረሰ አሰይድ ጀማል ሳልሕ አፍሀመ። ናይብ መስኡል መክተብ አትፋዝዖት ወሐብሬ ውዛረት ድፋዕ ሜጀር ፍስሃይ ተክላይ እብ ጀህቱ፣ ለደረሰ እበ ረክበው ምህናት፣ ዓዳት ወሰዋልፍ ምጅተምዖም ለልርአ አሽቃል እግል ልቀድሞ ክምሰል ልሰአው አፍሀመ። ፈን ተእሪክ፣ ሐዳረት ወሓድረት ሓለት ወናይ ለመጽእ ወክድ አዋይን ደውለት ወአሽዐብ ለልርኤ ሰበት ቱ፣ ክምሰለ ዲብ አምጽኦት ሕርየት ወአድመኖት ስያደት ለገብአ እግሉ ዶር ውቁል፣ ዲብ በራምጃት ብንየት ወጠንመ እብ ቀሊል ለኢልትርኤ ዶር ክምሰል ቡ ለአሸረ ቃእድ ጀብሀት ምፍጋር ጸሓይ ብርጋደር ጀነራል አብርሃም ዐንዶም፣ ፈናኔን ፈሀሞም እንዴ አተረደው፣ ዲበ ልትሀየቦም በርናምጅ እብ ሕስር ዛይድ እግል ልሻርኮ ትፋና። እት ደንጎበ ህዬ ጀዋይዝ ወውራቅ ሸሃዳት ተሀየባ። ዲብ ምዴርየት ሐጋት እት እዳረት ወሜርሒት ለአረከዘ ተእሂል፣ እት ዮም 11 ወ12 ኖቨምበር ምን ለትፈናተ ጀሃት ሕኩመት ለመጸው ሸቃላ ተሀየባ። ለተእሂል ፈህም ወእዳረት ሜርሒት፣ መቅሬሕ መቅደረት አዳም፣ ሜርሒት ወአትናያት ወፈዓልየት በርናምጃት አትመቃርሖት አርዛቅ፣ መዓወነት ብስር ወፍጥር፣ መራቀበት ወጌማም፣ አግቡይ አዳለዮት ወቀደሞት ተቃሪር፣ ጽብጠት ወሳይቅ፣ ፈዛዐት በሰር ወሐሸሞት ወቅት ወብዕድ ለአከምክምቱ ለዐለ። ለተእሂል ለሀበ አሰይድ ምክኤል ግርማይ፣ ሸቃለ መአሰሳት ሕኩመት ፈዛዐቶም ወፈህሞም እንዴ ዐበ፣ ሳፊ ከደማት እግል ልትሀየብ ወመሰል ሰኔት እግል ልግባእ ዲበ ገብእ በቃዐት ለረከዘ ተእሂል ምህም ክምሰልቱ ወድሐ። ሙዲር ምዴርየት ሐጋት አሰይድ እድሪስ መሐመድ እብ ጀህቱ፣ ለተእሂል ዲበ ምዴርየት ለጸንሐ መሐገዝ እዳረት ወመጋጥዕት ብዕድ እግል ልትነዘም ክምሰል ሰደ እንዴ ሐበረ፣ እሊ ተእሂል ለሀበው መስኡሊን ሐመዳ። ዲብ ደንጎበ ህዬ ሙዲር ዓም ቅስም እዳረት ወማልየት አቅሊም ዐንሰበ ኮሎኔል ክብሎም ንርአዮ፣ ለተእሂል ዲብ ዐውቴ ለአመርሕ ጋር ክምሰልቱ እንዴ ሐበረ፣ ለደርሰው እበ እሉ ረክበው ፈሀም ዲብ አካን ሽቅሎም ተቅይር እግል ለአምጽኦ ክምሰል ልሰአው ሐበረ። ከሓይሳም ወሓይሳት መተቅብለትነ፣ አስክ እለ አክባር ቀበት ዐድ ቱ ለእግል ትታብዖ ጸንሐኩም፣ ሐቆ እለ መትዐደይት ህዬ በአክባር ካርጅ እግል ነአቅብለኩም ቱ። አሜሪካ ሐርብ ዩክረይን ምን ለአነብት ወሐር እግላ ደውለት እብ ዓመት ዝያድ 182 ቢልዮን ዶላር ለትትዋገም ሰዳይት ዐስከርየት ክም ወዴት ተቃሪር መክተብ ድፋዕ አሜሪካ በህለት ፔንታጎን ሐበራ። ለሰዳይት ሚሳልያት፣ ሕጌ ሚሳይላት፣ መፋጀራት፣ መካይን መደረዓት፣ ደባባት፣ መዳፍዕ ክምሰልሁመ ሰዋግ ለአለበን ጣኢራት ለትከምክም ክምሰልታ ተቃሪር አፍሀማ። እምበል እለ አሜሪካ እግል ዩክረይን ሐብሬ ስለላ ወእግሉ ለከድም አላት ረቂቅ ዲብ ነድእ ዲባ ክምሰል ጸንሐትመ ተአመረ። ለበዝሐ ምነ አስክ ዩክረይን ለአትነድአ ጽዋር እብ ህጁማት ደውለት በረ ምን ሽቅል ክምሰል ገብአ ሕኩመት ሩስያ ዲብ ተሐብር ጸንሐት ተ። አሜሪካ ወሰብ ሽርከተ አስክ ዩክረይን ነድአሀ ለጸንሐየ ሰዳይት ዐስከርየት ለሐርብ እንዴ ኬለመት ናይ አዳም ወማል ከሳር ክምሰል ወቀለት ሰብ መቅደረት ለሐብሮ። አሜሪካ፣ ግብለት ኮርያ ወጃፓን ምን ቅብለት ኮርያ እግል ትምጸእ ለአትቀድር ፈርሀት ምነ እግል ልዳፍዐ ናይ ሕበር በሊስ እግል ለሀበ ዲበ ለለአቀድር ቀድያት እቡ ሀድገያ። ለህድግ ሜርሐት ሰልሲተን ለድወል መጥመጦርለ ዲብ ፔሩ ገብእ ለሀላ ወዐለ መሰዳዳይ እቅትሳድ አስያን ፓሲፊክ ዲበ ወደው እጅትማዕ ቱ ለገብአ። ሰልሲቶም ለሜርሐት ዕላቀት ዐስከርየት አምን ደውለቶም እግል ለአተርዶ ለለአቀድር እትፋቅያትመ እብ ተውሳክ ክምሰል ፈረመው ተአመረ። አሜሪካ እግል ግብለት ኮርያ፣ ጃፓን ዲበ ሐልፈ ወሬሕ ሰብተምበርመ እሊ ለአሸብህ እትፋቅ ክምሰል ወዴት ምስለን ልትዘከር። ቅብለት ኮርያ ዲበ ሐልፈ ወሬሕ ኦክቶበር ለወዴቱ እስክ አሜሪካ ለአበጽሕ እግል ልብጻሕ ክምሰል ቀድር ለአትሐበረ ጀርቤ መዐደይ ቃረት ባሊስቲክ ሚሳይል ዲበ ድወል ወሱክ ሸቀላት ካልቅ ክምሰል ሀላ ልትሐበር ጻንሕ ቱ። ዲብ መንጠቀት ባሎቺስታን ናይ ፓክስታን ገብእ ለሀላ ሐረካት እርሃብ እብ ለተአስፍ ደረጀት ክምሰል ትወቀለ ምነ ባካት ለአትነሸረ አክባር አፍሀመ። እሊ ለትሐበራ፣ ዲብ ዮም 16 ኖቨምበር ዲብ አድዋር ገብእ ለሀለ ህጁም ቀናብል እቡ ምን ልውሕዶ ሰብዕ ዐሳክር ፓክስታን ሐቆ ለትቀተለው ቱ። ሐቆ ለህጁም ዲብ ፍንጌ ቅዋት አምን ፓክስታን ወእርሃብይን እበ ገብአ መትባዳል ለክፍ ሰማን ምነ ስሉሓም ክምሰል ቀተለው ተሐበራ። ለህጁም ለአሳቀ ርኢስ ውዘራእ ፓክስታን ሻህባዝ ሸሪፍ፣ እስክ እላ ዲበ መንጠቀት አንፋር ዴሽ እግል ልትወሰክ ክምሰልቱመ ቅሩር ሀላ። ዲበ መንጠቀት ምን ለሐልፈ ወሬሕ ኦክቶበር ሌጠ ምን ልውሕዶ አርበዕ ህጁም ክምሰል ገብአው ለሐበረ ተቃሪር፣ እብ ሰበብ እሊ ዐስሮታት አንፋር ወዐሳክር ክምሰል ቀተለው ልትሀደግ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እንዴ ኢነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። እድንያይት አምዕል ስከሪ ዲብ መዲነት ከረን ዘከረት። ዲብ አቅሊም ቅብለት በሐር ቀያሕ ጌማም ወጠንያይ እምትሓን ሳምናይ ፈስል ገብአ። ሀይአት አትፋዝዖት ወሐብሬ ውዛረት ድፋዕ አንፋራ እንዴ አድረሰት አድሐረቶም። አሜሪካ ሰዳይት ዲብ ዩክረይን ለሓለት ክምሰል ኬልም ሸርሐ። አሜሪካ፣ ግብለት ኮርያ ወጃፓን ህድግ ሕበር ናይ ሜርሐት ክም ወደያ ተአመራ። ዲብ ፓክስታን ሐረከት እርሃብ ትትወቀል ክምሰል ህሌት ሸርሐ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ እትሙማም ህሌና። ምስላ ተሌ በራምጅና ምሴት በኪተት ወዋቅት በኪት ወስዒድ ንተምኔ።